ແມ່ນໃຜ ແມ່ນໃຜອັນນີ້ ແມ່ນໃຜ ຄືບໍ່ເຫັນໜ້າ? ຈ້າເອ ສະບາຍດີ ສະບາຍດີນ້ອງພອຍສາວນາດີ. ເອົ້າ ມື້ນີ້ມາເຮັດຫຍັງ? ມາວັນເກີດອ້າຍຕ້ອມ. ມາວັນເກີດ? ບໍ່ແມ່ນມາກິນເຄ້ກບໍ? ໄດ້ກິນຈັກເທື່ອເຄ້ກ? ບໍ່ເຄີຍ. ບໍ່ເຄີຍກິນ? ແມ່ນ. ຈັກເທື່ອເລີຍ? ຈັກເທື່ອ. ຖ້າໄດ້ກິນຄັ້ງແລກມື້ນີ້. ເພາະວ່າວັນເກີດຕົວເອງກະບໍ່ຄ່ອຍໄດ້ເຮັດ. ບໍ່ມີຜູ້ໃດເຮັດໃຫ້ ແມ່ນ ບໍ່ມີຜູ້ໃດເຮັດໃຫ້. ແມ່ນ. ວັນເກີດນ້ອງພອຍມື້ໃດ? ກາຍແລ້ວ. ກາຍແລ້ວກໍຍັງປີໜ້າ. ຍັງປີໜ້າ. ເດືອນໃດ? ເດືອນ 2. ເດືອນ 2. ແມ່ນ. ອັນນີ້ ໂອ້ ບ່າວມຸກຊື້ເຄ້ກໃຫ້ ຮະ ບໍ່ແມ່ນ ໄປຄົນລະເລື່ອງລະ. ເອົ້າ ດຽວໃຫ້ນ້ອງພອຍມາຊິມຄັ້ງແລກເນາະ. ກະສະບາຍດີເນາະພີ່ນ້ອງເນາະ. ກະດຽວມາໃຫ້ນ້ອງພອຍຊິມເບິ່ງ. ເອົ້າ ນ້ອງນ້ຳ ປ້ອນເອື້ອຍພອຍແດ່ ປ້ອນເອື້ອຍພອຍແດ່ລູກ. ເອື້ອຍພອຍບໍ່ເຄີຍກິນ. ພີ່ເອື້ອຍພອຍ ພີ່ເອື້ອຍພອຍ ມາເອີ້ນໄວ້ ເອື້ອຍພອຍມານີ້ ນ້ອງນ້ຳຊິປ້ອນວ່າຊີ້. ອັນນີ້ ນ້ຳຊິປ້ອນວ່າຊີ້. ນ້ຳຊິປ້ອນ. ແຊບບໍ່? ແຊບ. ເຄີຍກິນບໍ່? ເຄີຍກິນບໍ່? ບໍ່ເຄີຍ. ອ້າຍນ້ຳຫຼໍ່ບໍ່ນີ້? ອ້າຍນ້ຳຫຼໍ່ບໍ່? ແມ່ນໃຜງາມ ແມ່ນໃຜງາມທີ່ສຸດຢູ່ນີ້? ບໍ່ ບໍ່ກ້າເວົ້າເດ້ຢູ່ນີ້. ເອົ້າ ບັນຍາກາດພີ່ນ້ອງຢູ່ຖຽງນາ ກະຍິນດີຕ້ອນຮັບນ້ອງພອຍເຂົ້າມາ. ເປັນໃດນ້ອງພອຍ ກິນເຄ້ກຄັ້ງແລກ ແພ້ຫວາ? ແພ້. ອີ່ຫຼີນີ້? ອີ່ຫຼີ. ໂອ້ຍ ມາ ເອົາມືຖືມາໃຫ້ຂ້ອຍເດ້. ມືຖື ມືຖືນີ້. ເອົາຕົວໃດ? ມືຖື. ເຄ້ກມັນເບິດແລ້ວ. ເອີ ຕົວນັ້ນກໍໄດ້. ໂອ້ນ ເບິ່ງແມ່ບ້ານທັງຫຼາຍ. ເອີ ບັນຍາກາດ ນອນ ພີ່ນ້ອງ ນ້ອງນ້ຳກໍນອນແລ້ວ. ເອີ ນ້ອງນ້ຳ ນ້ອງນ້ຳໄດ້ປ້ອນເຄ້ກອັນນ້ອງພອຍອີກໄດ໋ ນ້ອງນ້ຳໄດ໋ ແມ່ນບໍ່? ນ້ຳນີ້ເພິ່ນກໍຕອນນອນນີ້ແຫຼະ. ໂອ້ ໂອ້ຍ ແຂກພິເສດເດ້ອັນນີ້ ແຂກພິເສດ. ເອີ ເອົາ ດຽວນ້ອງພອຍກໍມາກິນເຄ້ກຄັ້ງແລກເພິ່ນວ່າ. ທີ່ຈິງຄັນເວົ້າຕາມຕົງນີ້ ບໍ່ ອ້າຍບໍ່ເຊື່ອສ່ຳໃດ. ຄືດຽວແຫຼະ. ເອີ ບໍ່ຢາກເຊື່ອອີ່ຫຼີແລ້ວວ່າ ບໍ່ໄດ້ກິນ. ເອີ ບໍ່ເຄີຍກິນຈັກເທື່ອນະ. ໂອ້ ຄວາມຈິງ. ເອີ ເອົາຊີມອີກຄຳໜຶ່ງໃຫ້ອ້າຍເບິ່ງດູຊະ. ເອົາ ເອີ ເອົາ ເອົາຄຳ ນີ້ ນີ້ ເອົາຄຣີມ ເອົາຄຣີມເລີຍ ເອົາຄຣີມ ເອົາ. ໂອ້ຍ ຢາກກິນແຕ່ຂະໜົມປັງ ມັນຫວານໂພດເນາະ ວ່າຊັ້ນນະ. ເອີ ມັນໂຕຂາວໆ ມັນມັນ ບໍ່ຫວານແຮງເດ້. ມັນມັນ. ແມ່ນ ຫວານແລ້ວກໍມັນ. ມັນເປັນຄຣີມເດ້. ເອີ ກະເຮົາບໍ່ເປັນແຫຼະ. ເອົາ ໄດ້ເວລາ ໄດ້ເວລາ. ໂອ້ ນ້ອງນອນ ເອີ ໄດ້ໃຫ້ນ້ອງນ້ຳເຝົ້າ. ຕົກກາມັນຕ້ອງຕົກໃຫ້ນັ້ນ ເດ້ ໃຫ້ນ້ອງນ້ຳເຝົ້າເລີຍ. ປີໜ້າບໍ່ໄດ້ກາແລ້ວ ຍັງວ່າຊິຢອດເອົາ. ນ້ອງພອຍ ມາອວຍພອນອ້າຍຕ້ອມແມ່ນບໍ່? ໄປ ໄປອວຍພອນລາວໄປ. ມາ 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 ມາອວຍພອນບ່າວຕ້ອມ. ມາ ມານີ້ ອ້າຍຊິບອກນີ້. ມາ ເປີບມາ. ປັ້ນໃຫ້ມັນໃຫຍ່. ພີ້ ມາຢູ່ພີ້. ສາວ ນ້ອງພອຍຊິມາອວຍພອນວັນເກີດ. ເປົ່າໄມ້ເປັນຫຍັງອັນນີ້ຫະ? ໄຕ້ທຽນເປົ່າໄມ້. ເອີ ອ້າຍຊິເຕີມ ອ້າຍຊິເຕີມບັດໃຫ້. ຮະ? ເປົ່າທຽນ ໄຕ້ທຽນເປົ່າໄມ້ເປັນຫຍັງ? ອໍ ອວຍພອນກໍໄດ້. ທຽນນະ ອວຍເລີຍ. ຫຍັບບັງອີສານໃຫ້ເພິ່ນເລ່ນຢູ່ອັນນັ້ນພີ້. ເອີ ອ້າຍຕ້ອມ ອ້າຍຕ້ອມ ອ້າຍຕ້ອມກໍເບິ່ງໜ້າລາວພຸ້ນລະຫວາ ເບິ່ງໜ້າອ້າຍ. ອ້າຍຕຽງຂອງນີ້ແຫຼະ ຈະມັກຄັກ. ອວຍພອນອ້າຍຕ້ອມ ຊິໄດ້ອວຍພອນຢູ່ບໍ່ນີ້? ເອົາເນາະ ເຂົາບໍ່ເຄີຍເນາະ ເນາະ ຄົນບໍ່ທັນ. ອ້າຍຕ້ອມເອີຍ ອ້າຍຕ້ອມເອີຍ. ປັນທ່ອງບົດ ປັນທ່ອງບົດຫຼິ້ນໜັງເລີຍ. ວ່າຈະໄດ້ນັ່ງກັນ. ສຽງທອງກັບຍາຍ ເອີ ແມ່ເຖົ້າເພິ່ນ. ເອີ ເອົາເຮົາເດີຊິ ຂອບໃຈລູກຫຼານ. ເອີ ເອົາ ສະມາທິ ສະມາທິ. ເອົາ ຂໍໃຫ້ອ້າຍຕ້ອມປະສົບຜົນສຳເລັດ ກໍວ່າຊັ້ນລະ. ໂອ້ຍ ອາຍ ອາຍ. ເອົາ ຂໍໃຫ້ອ້າຍຕ້ອມປະສົບຜົນສຳເລັດ. ຂໍໃຫ້ອ້າຍຕ້ອມປະສົບຜົນສຳເລັດ. ໄດ້ລູກໄວໆ. ເອົາ ຫຍັບໄປເຕັກ ຫຍັບເຂົ້າໃກ້ຕິ ມັນກາຍເລນອ້າຍລະ. ໃຫ້ສຸຂະພາບແຂງແຮງ. ນັ້ນ ເກັ່ງ. ປາດຖະໜາສິ່ງໃດຂໍໃຫ້ໄດ້ສິ່ງນັ້ນເດີ. ໂອ້ ສາທຸ. ບອກແລ້ວວ່າຢ່າໃຫ້ຂ້ອຍ ຢ່າໃຫ້ຂ້ອຍບໍ່ບອກກໍດີເນາະ. ເອີ ເອົາ ນ້ອງພອຍກະມາອວຍພອນບ່າວຕ້ອມເນາະ. ຫຼັງຈາກນີ້ກະດຽວຈັກໜ້ອຍກະລົງດຳນາແລ້ວແມ່ນບໍ່? ເອີ ດຽວເຮົາກະຊິໄດ້ລົງໄປລຸຍ ເພາະວ່າມາກິນເຂົ້າເຮືອນເພິ່ນຕະຫຼອດເດ້. ເຮົາກະຕ້ອງໄດ້ໄປດຳນາຊ່ອຍເພິ່ນບໍ່ ຈັກຕົນຈັກໃດ ພໍໄດ້ຮູ້ວ່າເຮົາກະມາດຳຊ່ອຍຄືກັນ ແມ່ນບໍ່? ເອີ ເຮົາມາດຳຊ່ອຍແລ້ວເດີ ວ່າຊັ້ນແຫຼະ. ຢ່າງໜ້ອຍກໍໄດ້ເຈົ້າຜູ້ດຽວຫ້າຫົກໄຮ່ກໍໃຄແນ່. ບໍ່ ເຮີ້ຍ ອັນນີ້ນີ້ຄູ່ເລີຍແມ່ນບໍ່ນີ້? ຄູ່ເລີຍນີ້ເນາະ. ເອີ ແມ່ນ. ເອີ ຄັນບໍ່ໄດ້ສ່ຳນີ້ ຄັນບໍ່ໄດ້ສ່ຳນີ້ລະບໍ່ໄດ້ແມ່ນບໍ່? ຂາດໜ້າໄປ. ຢ່າງໜ້ອຍກໍຫ້າຫົກໄຮ່ ຢ່າງບໍ່ໄດ້. ຕັ້ງໄວ້ແລ້ວກໍເອົາໄປລົງໂລດ. ຖ່າຍໄດ້ໄໝ? ເອີ ເຈົ້າແນະນຳຂ້ອຍແນວໃດເກາະ? ຢາກໃຫ້ໄດ້ຜູ້ຍິງໃຫ້ເຮັດແນວໃດເກາະ? ເສີດເບິ່ງໃນກູເກີນ. ເສີດເບິ່ງໃນກູເກີນ. ດຽວລອງເບິ່ງເນາະ. ເອີ ລອງເບິ່ງ ດຽວຖາມສິລິວ່າເຮັດແນວໃດຈະໄດ້ຜູ້ຍິງ. ຖາມອີສິລິ. ບ່າວຕຽງຄຳມີແຕ່ລູກຜູ້ຊາຍເນາະ. ເອີ ເພິ່ນລະຢາກໄດ້ລູກຜູ້ຍິງຕອນນີ້. ບັດນີ້ບ່າວວັດລະແນະນຳນະ ແນະນຳວ່າໃຫ້ເສີດເບິ່ງຢູ່ອັນກູເກີນວ່າ. ໄດ້ລູກຜູ້ຍິງເຮັດແນວໃດວະ? ພີ່ນ້ອງ ບ່າວຕຽງຖາມ. ເອົາ ຂະໜາດຄວາມຮູ້ແຕ່ລະຢ່າງເຮົາຍັງເສີດໃນກູເກີນເດ້. ໂອ້ຍ ສິລິຊິຕອບຂ້ອຍວ່າແນວໃດເນາະ? ສິລິ ທຳຍັງໄງເຖິງໄດ້ລູກຜູ້ຍິງ? ດຽວສິລິຕອບເດີແມ່ນນະ. ເອີ AI ມັນໄປເອົາຢູ່ໃສວະ? ໂຕໃດວະ? ຮະ? ມັນມີໂຕ AI ແນວໃດ? ຂ້ອຍບໍ່ຮູ້ເດ້ ຂ້ອຍຢາກແນະນຳໄປຈັ່ງໃດ ແຕ່ໂຕເອງກໍບໍ່ຮູ້. ທຳຍັງໄງເຖິງໄດ້ລູກຜູ້ຍິງ? ໂອ້ຍ ຕາມອັນນັ້ນອີກ ຕາກໜ້ອຍ. ຕາມ แอสมัมคลับ อยากได้ลูกสาวต้องให้อสุจิของผู้ชายที่มีโครโมโซมเพศ X ผสมกับไข่ของผู้หญิงที่มีโครโมโซมเพศเป็น X ถึงจะมีลูกเป็นเพศหญิง ตัวอสุจิที่มีโครโมโซม X จะทนต่อสภาวะของช่องคลอดที่มีความเป็นกรดได้ดีกว่าสภาวะช่องคລອດທີ່เป็นด่าง ຍາວໂພດ. ທຳຕອນໄຫນເຖິງໄດ້ເປັນຜູ້ຍິງ? ບໍ່ຕອບ. ຫາຄຳຕອບບໍ່ໄດ້ ເຂົາສິລິ ຫາຄຳຕອບບໍ່ໄດ້. ຖາມສິລິເອົາກ້ອງມາ ມີຄຳຕອບຕອນໄຫນ? ສິລິມີລູກຜູ້ຍິງຫຼືຜູ້ຊາຍ? ອັນນັ້ນມັນຕາເຄ ອັນນັ້ນງູ. ເຮົາຄືບໍ່ເຫັນຊະ? ບາງທີລາວຍັງຄິດຫາຄຳຖາມບໍ່ໄດ້ ຄຳຕອບບໍ່ໄດ້ເດ້. ສິລິມີລູກຜູ້ຍິງຫຼືຜູ້ຊາຍ? ບໍ່ອອກ. ຍັງໄມ່ມີຜົວເລີຍ. ໂອ້ ແຕ່ກະຖາມເພິ່ນກະຕອບໄດ້ອີ່ຫຼີ ໄດ໋. ມັນກະເປັນແບບ ແຖມຍັງເປັນແບບອັນວິຊາການນີ້ເວີຍ ມັນເປັນທາງວິທະຍາສາດ ເອີ ວິທະຍາສາດທີ່ດີອີກ. ແຕ່ວ່າເຮັດແນວໃດເຮົາຊິຮູ້ວ່າ ເອີ ໂຄໂຣໂມໂຊມເນາະ ມັນຈັ່ງຊິມີໂຄໂຣໂມໂຊມ. ດຽວຕ້ອງຖາມບ່າວຕ້ອມ ຕ້ອງຖາມບ່າວຕ້ອມກ່ອນ. ໂອ້ ເອີ ແຮງແລ້ວ. ທຳຍັງໄງເຖິງຈະໄດ້ລູກຜູ້ຍິງ? ແລ້ວ ຊຸມື້ນີ້ໄດ້ທັງຜູ້ຊາຍທັງແມ່ຍິງນີ້ຄົນດຽວກັນເນາະ ນ້ອງກັບຕັນນະ. ເອີ ນ້ອງກັບຕັນນີ້ ວ່າຫຍັງເກາະ ໜູຈະເປັນອະໄລຄະ ບໍ? ເອີ ຕອນໂຕຂຶ້ນຢາກຈະເປັນອະໄລ? ໜູຢາກເປັນກະເທີຍ. ໂອ້ຍ ເບິດພໍ່ເພິ່ນ ວ່າຊິໃຫ້ເປັນ ອຸດສ່າຊື້ຊຸດກັບຕັນມາໃຫ້ເນາະ. ເອີ ຊື້ຊຸດກັບຕັນເຮືອມາໃຫ້ ຮຽບຮ້ອຍເລີຍ. ແຕ່ລູກມາຢາກເປັນກະເທີຍ. ຕອບຢ່າງໝັ້ນໃຈເດ້ເພິ່ນ. ເອີ ກະຄິດຮອດເພິ່ນຢູ່ພີ່ນ້ອງເອີຍ ຄິດຮອດນ້ອງກັບຕັນຢູ່. ຕຽມໂຕລະນີ້ ຕຽມໂຕລົງໄຮ່ລົງນາລະ. ດຽວພວກເຮົາກໍຊິໄປດຳນາຊ່ອຍເພິ່ນຈັກໜ້ອຍໜຶ່ງ ພໍໄດ້ກິນເຂົ້າມາເທື່ອໜ້າພີ່ນ້ອງເອີຍ ເນາະ ນ້ອງພອຍເນາະ. ໄປ ຕຽມຕົວ ຕຽມຕົວ ຕຽມຕົວ. ອັນນີ້ຊຸດຊາວນາແມ່ນບໍ່ນີ້ ນ້ອງຈ້ອຍ? ແມ່ນ. ຊຸດຊາວນານີ້. ນ້ອງພອຍ ນ້ອງພອຍ ອ້າຍຊິເຕີມເນັດລາຍເດືອນໃຫ້ເດີ ໃຊ້ຫຼັກ 5 ແມ່ນບໍ່? ດຽວຖາມບ່າວຕ້ອມດູວ່າ ອັນໃຊ້ເດືອນເທົ່າໃດກໍ? ເດືອນລະແສນ. ເດືອນລະ 120,000. ເອົາແບບບ່າວຕ້ອມບໍ່? ມີແຕ່ອັນໂທບອກເຂົາເຈົ້າຊື່ໆ ແລ້ວກໍຈ່າຍໃຫ້ເຂົາເຈົ້າ. ເຕີມເກີນນັ້ນໜ້າຈະເປັນເງິນໂທ. ຄັນເຕີມເກີນນັ້ນຈະເປັນເງິນໂທ. ດຽວຊິເຕີມ ດຽວຊິເຕີມໃຫ້ ເຕີມແລ້ວລົງຄລິບໃດ໋ ຍິນບໍ່? ໂດຍ. ບໍ່ແມ່ນ ເຕີມແລ້ວຖ່າຍແຕ່ຕິກຕັອກ ຢູ່ຢູທູບລະບໍ່ຫຼິ້ນ ຫຼິ້ນແຕ່ຕິກຕັອກ. ໂອ້ ແມ່ເຖົ້າບໍ່ມາຫາ? ມາເອົາຫຼານເພິ່ນ. ເອົາ ດຽວຈັ່ງເຕີມບັດໃຫ້ນ້ອງພອຍ. ມີເບີເຂົາເຈົ້າຢູ່ເນາະ? ມີເບີເຂົາເຈົ້າຢູ່ເນາະ ບ່າວຕ້ອມເນາະ? ດຽວຊິໂອນໃຫ້ເຂົາເຈົ້າເລີຍ ແລ້ວກໍສົ່ງເບີໄປໃຫ້ ເຮັດແນວນັ້ນເອົາ. ດຽວນີ້ເນັດຍັງຈັກມື້? ຫາກໍເຕີມເມື່ອຄືນນີ້. ເຕີມເມື່ອຄືນນີ້. ແມ່ນ. ເຕີມເມື່ອຄືນນີ້ຈັກມື້? ໃຊ້ຈັກມື້? ສາມ. ໃຊ້ສາມມື້. ໂອ້ຍ ໂຫຼດຄລິບບໍ່ເກີນສອງຄລິບດອກ ກໍໝົດລະ. ດຽວອ້າຍເຕີມໃຫ້ເດືອນໜຶ່ງໄປເລີຍ. ມື້ດຽວ. ດຽວອ້າຍເຕີມໃຫ້ເດືອນໜຶ່ງໄປເລີຍ ແຕ່ວ່າຕ້ອງສັນຍາວ່າຕ້ອງເຮັດຄລິບເນາະ ໃນເດືອນນີ້ຕ້ອງເຮັດຄລິບລົງໃຫ້ໄດ້ຢູ່ 15 ຄລິບ ມັນຈັ່ງຜ່ານໄດ໋ນ້ອງເອີຍ ບໍ່ຊັ້ນບໍ່ຜ່ານກໍ. ຢາກໃຫ້ ຢາກ ອີກ 15 ຄລິບນີ້ຜ່ານລະ ຜ່ານແລ້ວ ອີກ 15 ຄລິບ 15 ຄລິບກໍຜ່ານແລ້ວເດີນ້ອງເດີ. ໂດຍ. ຕັ້ງໃຈ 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 ດຽວເຕີມໃຫ້. ແມ່ ແມ່ກິນເຄ້ກຈັກເທື່ອລະ? ບໍ່ເຄີຍ. ເອົາລະ ເອົາກິນເບິ່ງດູຊັ້ນນະ. ໃສ່ເອົາລົງມາໃຫ້ແມ່. ນີ້ໆໆໆ ເຄ້ກນີ້ ເອົາມາເບິ່ງດູ ເອົາລະ ລະມີແຕ່ຜູ້ບໍ່ເຄີຍບໍ? ເອົາໃຫ້ແມ່ກິນລອງເບິ່ງ. ນີ້ໆ ໂຕນີ້ແມ່ ໂຕນັ້ນກໍໄດ້ຫາແມ່ ກິນໂຕນັ້ນເລີຍ ຄືກັນຫັ້ນແຫຼະ. ເບິ່ງ ເອົ້າ ອີ່ຫຼີ ນ້ອງຈ້ອຍ ລາວບໍ່ເຄີຍກິນອີ່ຫຼີ. ປີກາຍນີ້ເນາະ ຊື້ວັນເກີດໄອ້ຕ້ອມກັບລູກຫຼານກິນເບິດ ແລ້ວເພິ່ນເລີຍຍ່າງເມືອເອົາຂາຍຜູກແຂນຫັ້ນນະ ເບິດກ່ອນລະ ເບິດກ່ອນ. ເອົາມາເບິ່ງຄຳແລກທີ່ແມ່ກິນ. ແຊບເນາະ. ບໍ່ແມ່ນບໍ່ທັນໄດ້ກິນຊ້ຳບໍ ຫຼືວ່າແຊບກ່ອນລະ? ເອົາຊີມເບິ່ງດູ. ແຊບອີ່ຫຼີ. ແລ້ວພວກຜູ້ໃດມາກິນກໍມີແຕ່ວ່າບໍ່ເຄີຍກິນ. ບໍ່ແມ່ນຄອນເທັນໃດ ບໍ່ເຄີຍອີ່ຫຼີໃດ. ເອີນະ ນັ້ນລະເບິ່ງວ່າ ນີ້ແມ່ບໍ່ເຄີຍ. ຕົວນີ້ແຊບນະແມ່ ຕົວນີ້ແຊບ. ບໍ່ ສະແດງວ່າບໍ່ຮູ້ອີ່ຫຼີຊັ້ນ. ມັນຄ້າຍໆເປັນຂະໜົມ. ໂອ້ ມາແລ້ວບໍ ຕາເຖົ້າ? ຕາເຖົ້າເອີຍ ຕາເຖົ້າເຄີຍກິນເຄ້ກຢູ່ບໍ່? ຕາເຖົ້າເອີຍ ສະບາຍດີ ເຄີຍກິນເຄ້ກຢູ່ບໍ່? ບໍ່ເຄີຍ. ເອົາແຫຼະ ຍັງໄດ້ເຄ້ກ. ມາ ມາ ນີ້ ເປັນຕອນບໍ່ເປັນພຸ້ນເນາະ. ມາ ຂຶ້ນມາພີ້ ຂຶ້ນມາພີ້ ຊິໃຫ້ແມ່ເຖົ້າປ້ອນນີ້. ເອີຍ ຂຶ້ນໄປກິນເບິ່ງນາ. ກິນບໍ່ໄດ້ ກິນບໍ່ໄດ້. ກິນບໍ່ໄດ້. ທ່ຽວແຕ່ຖ່າຍວານນີ້ຄືນນີ້. ຕົວນີ້ ໄປຫັນຕົວນີ້ ໜ້ອຍເນາະ. ໜ້ອຍເນາະ. ອໍ ແຊບບໍ່ ແຊບບໍ່? ສະບາຍດີພໍ່ເຖົ້າ. ສະບາຍດີພໍ່ເຖົ້າແດ່ລູກ. ໂອ້ຍ ສະບາຍດີ. ໂອ້ ມາໃຫ້ໄປສັ່ງນຳຄົນຂີ້ຫຼາຍຫັ້ນ. ດຽວຊິມາໄດ້ນຳຄົນຂີ້ຫຼາຍ. ເອົາລວດໜາມໄປໃສ່ຄືເກົ່າ ໄປຕື່ມອີກ. ມັນບໍ່ມີລວດໜາມແລ້ວ ຈະມັນເຂົ້າ ເຈ້ຍລະສະເໝີນະ. ຕື່ມລວດໜາມເຂົ້າຫຼາຍໆ ມັນຈະເປັນຫຍັງ? ໄປຕອນ 10 ໂມງ ຕື່ 9 ໂມງອະ ໝົດ 10 ໂມງ. ນີ້ຈູຕິບັດຈະ 8 ໂມງເຄິ່ງ. ຍັງສອງເສົາລະນີ້ກໍດີ. ໂອ້ຍ ຄືຊິມາ ເສົາໜຶ່ງ ສອງເສົາແລ້ວກໍມາຕໍ່. ທົ່ງນີ້ແຫຼະເນາະ ເຮົາມາປີໜ້າກັນເນາະ. ໄດ້ແລ້ວເສົາໜຶ່ງນີ້ຫັ້ນນະ. ດິນກະນັ້ນມັນລົ້ມໄຟໄໝ້ແລ້ວ. ໄໝ້ ຢູ່ກົກມະຂາມຫັ້ນແຫຼະເນາະ ມາປີນະ ວັງດຳຫັ້ນເນາະ. ແມ່ນ. ໃນກົກນັ້ນແຫຼະ ຍັງຈື່ຢູ່ ກົກຂາມເນາະ ມາປີນະ. ອ້າຍບໍ່ຮູ້ເຈົ້າຊິສູ້ນຳຮອດມື້ໃດ ອ້າຍບໍ່ຮູ້ເຈົ້າຊິໄປຈາກອ້າຍມື້ໃດນໍ ອ້າຍຮູ້ແຄ່ວ່າໝົດທັງຊີວິດຂອງອ້າຍນີ້ນໍ ມັນຮັກເຈົ້າ ແລະຊິເຮັດເພື່ອເຈົ້າໝົດທຸກຢ່າງ. ແຕ່ມື້ນີ້ອ້າຍຍັງບໍ່ມີໝ່ອງໄປ ເສື້ອຜ້າໃໝ່ໆຍັງຫາຍໃສ່ບໍ່ໄດ້ເລີຍ ເດີນຫ້າງຍ່າງແອສັກຄັ້ງຍັງບໍ່ເຄີຍ ຍັງຄືເກົ່າ. ຍັງພາເຈົ້າຮັບຈ້າງຢູ່ຄືເກົ່າ. ກະຂອບຄຸນຫຼາຍ ທີ່ຍັງບໍ່ຖິ້ມບໍ່ປະ. ໜຶ່ງຄຳຖາມທີ່ຍັງຄ້າງຄາ ຊ່ອຍຕອບໃຫ້ອ້າຍຊື່ນໃຈແດ່. ເຈົ້າອາຍໃຜບໍ່? ໄດ້ເວລາ ໄດ້ເວລາລົງດຳນາ. ຮະ ຢູ່ຈຸດໃດກໍວ່າຊິປູກທຸລຽນນະ? ໂອ້ ມັນກໍ ໝ່ອງນີ້ນີ້ ທາງ FC ເພິ່ນເຫັນ ເພິ່ນກໍຮູ້ຢູ່ ມັນປູກໄດ້ຢູ່. ແລ້ວກົກໝາກຫວ້ານີ້ເດ? ໂອ້ ຊິເອົາອອກໝົດ. ເອີ ມັນກໍບໍ່ແມ່ນວ່າຊິເລີ່ມມື້ນີ້ ມື້ອື່ນ ປີໜ້າ ປີນີ້ດອກ ມັນຕ້ອງເອົາ ແຜນ ແຜນເຮົາກ່ອນເນາະ. ເອີ ແຕ່ວ່າເລື່ອງຂອງເລື່ອງ ມໍເຕີໂຄກນີ້ກໍຄັກຢູ່ ຂ້ອຍເອົາປີລະໜ້ອຍ ເຮົາມີໄດ້ກໍເອົາເທື່ອລະໜ້ອຍ ແຕ່ສຳຄັນທີ່ສຸດນີ້ຄື ຕາມຝ່າຍອາຈານພອນໄຊ ປີໜ້ານີ້ ຄັນສົມມຸດວ່າມີ 10,000 ປີນີ້ເອົາເຈົ້າປັນກັນແທ້ຂ້ອຍກ່ອນ. ແບບໂຕໃດທີ່ມັນພໍຊິເປັນໄຮ່ກັນ ໄຮ່ດຽວໄດ້ເນາະ. ແມ່ນ ປັນແລ້ວກໍໂຕນີ້ນີ້ ຈັ່ງໃດກໍໄດ້ດັນລົງໄປໝົດລະ ໄປປັນ ເອີ ໂຕພຸ້ນເປັນໂຕໃຫຍ່ເລີຍເດ້ ໂຕພຸ້ນປັນໃຫຍ່ ເພື່ອໜຶ່ງໄດ້ປູກມະພ້າວ ປູກມະພ້າວນ້ຳຫອມໄດ້ ປູກຕົ້ນຕານໄດ້ ດັນລົງໄປເລີຍ ເຄຍໝົດເລີຍ ເຄຍລົງໄປແຕ່ງ ເອົາຕາມທີ່ມີ ກໍຍັງໄຮ່ນີ້ໄຮ່ນີ້ເນາະ. ເອີ ໂຕນີ້ຂາດແລ້ວແມ່ນບໍ່? ເອີ ສີດຳ ໝອງແຄມໆ ໝອງເລິກໆກ່ອນ. ຂອງຈ້ອຍກໍດຳຢູ່. ເອີ ໄປ ດຽວດຳນາຊ່ອຍກັນ ດຳຈັກ ໂອ້ ໂຕນີ້ເລິກອີ່ຫຼີໂຕນີ້ເນາະ. ເອີ ໂຕນີ້ເລິກອີ່ຫຼີໂຕນີ້. ແມ່ນ ຂ້ອຍຈະເອົາເລິກກ່ອນ ເພາະວ່າເຫັນບໍ່ ເພິ່ນປິດນ້ຳບໍ່. ການີ້ຈັກອາທິດນີ້? ການີ້ໄດ໋. ເອົ້າ ຄືຍາວແທ້ສະ. ຄົນລະ ລົມກັນຄົນລະຢ່າງແລ້ວພີ່ນ້ອງເອີຍ. ບໍ່ແມ່ນ ອ້າຍຖາມ ອ້າຍວ່າການີ້ນະ ຫວ່ານໄດ້ຈັກອາທິດແລ້ວ? ປະມານ 3 ອາທິດເຄິ່ງ. ເປັນຫຍັງຕ້ອງໃສ່ກະຍັງ? ຂີ້ຄ້ານຍ່າງໄປຍ່າງມາ. ເອີ ໃສ່ໂຕນີ້ລະຈົກເອົາເລີຍເນາະ ສະບາຍ. ເອົາ ເຮັດ ຈຶບ ໄຄຢູ່ມັນໜ້າຕົມເນາະ ມັນກະຊິດຳງ່າຍ. ມັນຄືເປັນແຖວຕະເລ້ວເປ້ວເລີຍ. ໄລຍະຫ່າງນີ້ກຳນົດບໍ່ໄດ້ເນາະ ກະເອົາເນາະ ແມ່ນ ກະເອົາເລີຍ. ຄັນດຳຖີ່ຫຼາຍມັນກະ ມັນຊິບໍ່ງາມ. ໃສ່ຈັກຕົ້ນ? ບໍ່ໄດ້ນັບເລີຍ. ເອີ ວ່າແຕ່ຈັບໄດ້ສ່ຳໃດລະບາຍເລີຍເນາະ. ເອົາ ມາເບິ່ງບໍ່ຕ້ອມເຮັດ ເອົາ ເຈົ້າຄືບໍ່ແປເອົາເລີຍ ເປັນມັດເລີຍ. ໂອ້ ມາດຳນາ ດຳນາ ມາດຳນາ. ໂອ້ ຜູ້ສາວກຳລັງລົງມາພຸ້ນ. ເບິ່ງໜຸ່ມໄທເຮົາເຮັດ ຈຸ້ມ ຈຸ້ມ ຢູ່ບ້ານເຄີຍແຕ່ຫວ່ານເນາະ. ຫວ່ານ ວັນນີ້ດຳ ວັນນີ້ເຂົາຫຼາຍທ່ານວ່າ ຄືບໍ່ຫວ່ານຢູ່ແຕ່ ໂອ້ຍ ຢູ່ປະເທດໄທນີ້ ເຂົ້າແຕ່ລະເມັດ ເຂົ້າແຕ່ລະພັນນີ້ ປະເທດໄທນີ້ຈະປັບປຸງພັນທຸກຳຂ້າວໝົດແລ້ວ. ແຕ່ຢູ່ນີ້ຄືອໍຣິຈິນອນ ເຂົ້າດັ້ງເດີມ ເຂົ້າພັນພື້ນບ້ານ. ຄັນລອງໄປຫວ່ານ ບໍ່ມີເມັດ ບໍ່ມີຮວງເລີຍ ເຫັນບໍ່? ບໍ່ມີຫຍັງເລີຍ. ເຮົາທົດລອງແລ້ວແມ່ນບໍ່? ແມ່ນ ທຸກຄົນເລີຍ ທຸກຄົນເລີຍ ເຂົາກໍເລີຍຕ້ອງດຳ ດຳມັນກໍບໍ່ໄດ້ແຕກກໍໄດ້ ມັນຕ້ອງຈັບຫຼາຍນະ. ມັນສະແດງວ່າມັນຂຶ້ນກັບພື້ນທີ່ເນາະ. ໜຶ່ງ ພັນທີ່ສອງ ຂ້າວນີ້ ແນວພັນເຂົ້າ ແນວພັນເຂົ້າເຂົາບໍ່ໄດ້ ຊ່ອຍເຫຼືອປັບປຸງອີ່ຫຍັງເລີຍ. ສັງເກດວ່າເຂົ້າໜຽວຢູ່ລາວກັບໄປເຂົ້າໜຽວຢູ່ໄທນີ້ ມັນຊິຕ່າງກັນຄົນລະໂຍກເລີຍ. ເມັດມັນຊິຕ່າງກັນ. ອໍ ເຫດຜົນພີ່ນ້ອງ ເຫດຜົນທີ່ຕ້ອງດຳເນາະ ຕ້ອງດຳ. ກໍເລີຍບອກວ່າ ຄັນເຮົາຊິໄປເອົາເຂົ້າມາແຕ່ໄທກໍຕ້ອງ ເວົ້າງ່າຍວ່າມັນກໍຜິດກົດໝາຍ ແຕ່ຕ້ອງລັກເອົາເຂົ້າມາຈັ່ງຊິໄດ້. ຄັນຊິວ່າແລ້ວ FC ກໍຊິຖາມເນາະວ່າເປັນຫຍັງຈັ່ງຄືບໍ່ດຳ ຄືບໍ່ນຳອັນແນວຄວາມຄິດ ຫຼືວ່າໄອເດຍຈາກຝັ່ງໄທໄປໃຊ້ເນາະ. ແມ່ນ ມັນກໍຂຶ້ນກັບພື້ນທີ່ພີ່ນ້ອງ. ໄປ ດຽວເຮົາເລາະເບິ່ງຕໍ່ອີກ. ພີ່ບ່າວມຸກນີ້ເບິ່ງດູ ໂອ້ ບ່າວມຸກດຳງາມແທ້. ໂອ້ ແມ່ນຫຍັງຕໍ່ດຳເບື້ອງຊ້າຍເລີຍບໍ່ນີ້? ແມ່ນໆໆ. ໂອ້ ຫາກຊິໄດ້ມາດຳເດ້ນີ້ໄດ໋. ປາດໂຕ ເກືອບລືມແລ້ວ. ປີໜ້າຄືຊິໄດ້ຫຼາຍແທ້ ໄດ້ຫຼາຍແທ້ແຫຼະ. ມີນ້ອງພອຍ ມີບ່າວມຸກ ມີໄອ້ຕຽງ. ໄອ້ຍັງບໍ່ທັນໄດ້ລົງຈັກຕົ້ນເດ້ນີ້. ຄົບໆ ມາພີ່ນ້ອງມາ ດຳນາ ດຳນາ ດຳນາ. ເອົາ ດຳ ດຳ ດຳ. ສະບາຍດີນ້ອງນ້ຳ. ສະບາຍດີ. ມາດຳນາບໍ່? ແມ່ນໆ. ໂອ້ ແມ່ນໆ ອີກ. ໂອ້ ນ້ອງນ້ຳມາດຳນາຊ່ອຍເອື້ອຍຈ້ອຍເນາະ. ນີ້ ຈັບແນວນີ້ລະປັກລົງ. ເປື້ອນກະຢ່າມັນລູກ ເປື້ອນກະຢ່າມັນ ບໍ່ເປັນຫຍັງ ເຮົາໄປຊັກເອົາກະໄດ້. ອີ່ແມ່ເປັນຜູ້ຊັກ ບໍ່ແມ່ນເຮົາ ເຂົ້າໃຈບໍ່? ເຮົາລະຊັກບໍ່ເປັນ. ເຮົາຊັກບໍ່ເປັນ. ລູກຢາກຮຽນດຳບໍ່? ຮຽນດຳບໍ່? ໃຫ້ເອື້ອຍພອຍສອນດຳ. ໃສລະເອື້ອຍພອຍ? ເອື້ອຍພອຍມາສອນນ້ອງດຳແດ່ ມາສອນນ້ອງນ້ຳດຳນາແດ່. ໃຫ້ເອື້ອຍພອຍສອນດຳເດີ. ຈ້ອນແຂນເສື້ອຂຶ້ນກ່ອນລູກ ຈ້ອນແຂນເສື້ອຂຶ້ນກ່ອນ. ຈ້ອນແຂນເສື້ອ. ໂອເຄ ເບື້ອງນັ້ນອີກ. ໂອເຄ ເອົາ ມື້ນີ້ນ້ອງນ້ຳມາຮຽນຮູ້ວິທີການດຳນາ. ເອົາ ເຮັດແນວໃດ? ຈັບ ຈັບແນວນັ້ນ. ໂອເຄ ຈັບນີ້. ເອີ ເອົາປັກລົງຂີ້ດິນ. ເບິ່ງເອື້ອຍພອຍເຮັດ. ອັນນີ້ບໍ່? ພຸ້ນ ເບິ່ງເອື້ອຍພອຍເຮັດພຸ້ນ ເບິ່ງເອື້ອຍພອຍເຮັດ. ແມ່ນ ຊ້າໆ ຊ້າໆ ນີ້ນະ ນີ້ເບິ່ງ ເບິ່ງ. ເອົາປັກລົງດິນ. ໂອເຄ ຟູແອກແລກແລ້ວເດ້. ຈັບ ເອົາຫົວໂປ້ມືເດັກລົງລູກ. ເປັນບໍ່? ເອົາອີກ ເອົາອີກ. ໄອ້ນ້ຳຍັງເຮັດບໍ່ເປັນ. ເອີ ໄອ້ນ້ຳເຮັດບໍ່ເປັນນີ້ ໄອ້ນ້ຳຈັບແນວນີ້. ໃຫ້ນ້ຳ ໄອ້ນ້ຳ ເອົາມື ຢາກດູ ເອົາມືຈັບ. ເອີ ໄອ້ນ້ຳຢາກດູຊື່ ໆ. ແມ່ນ. ເອົາ ດູເອື້ອຍພອຍເຮັດເດີ ເດ້ ດູເອື້ອຍພອຍເຮັດ. ໂອ້ ໄວແທ້ເອື້ອຍພອຍເຮັດ ເຫັນບໍ່? ເອື້ອຍພອຍຄືໄວແທ້. ເອີ ໂອ້ ເອື້ອຍພອຍດຳໄວແທ້. ເຮັດ ນ້ອງນ້ຳລຸຍບາດນີ້. ໄວແທ້. ໂອ້ ໄວແທ້ວ່າ. ນ້ອງນ້ຳ ນ້ອງນ້ຳພັດຍັງບໍ່ທັນໄດ້ເປັນຊ້ຳເນາະ. ເອີ ບໍ່ລົງເລິກຫຼາຍລູກ ບໍ່ລົງເລິກຫຼາຍ. ໄປໃສ ໄປຫາສາວຈ້ອຍເນາະ. ຮະ? ໄປ. ເອົ້າ ໄປຖາມສາວຈ້ອຍຊະບັດນີ້. ນ້ຳມັນຈະເລິກແຄ່ໄຫນ? ເອົາໄປ ນ້ຳມັນຈະເລິກແຄ່ໄຫນ? ນ້ອງນ້ຳລຸຍເລີຍມື້ນີ້ ມາດຳນາຊ່ອຍສາວຈ້ອຍ. ມາເບິ່ງຊື່ໆຕິລູກ. ປະນ້ອງເລີຍກໍໄດ້. ອ່ະ ນ້ອງພອຍ ເປັນໃດ ເປັນໃດ ໄອ້ນ້ຳ ສາວຈ້ອຍດຳນາໄວບໍ່? ໄວຄື ໄວຄືເຄື່ອງຍົນເລີຍບໍ່? ແມ່ນ. ຄັກບໍ່? ລົງດຳນາຄັກບໍ່? ຄັກແຮງ. ເຫັນບໍ່? ອັນນັ້ນບ່າວວັດທະນາລູກ. ໄປຫາບ່າວວັດທະນາກ່ອນ. ໄປຫາບ່າວວັດທະນາອີກ. ເອົາ ໄປສຳພາດລາວຊະ. ໄປ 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 ຄ່ອຍໆ ຄ່ອຍໆ ໄປ ຍ່າງໄປ ຍ່າງແບບບໍ່ຕ້ອງຢ້ານເປື້ອນແມ່ ລູກຊາວນານະ. ຢ້ານລົມຫຼາຍເນາະ. ກໍຢ້ານລົມນີ້ແຫຼະ. ໂອ້ ໄປ ໄປ ໄປພຸ້ນ ໄປຫາບ່າວວັດຊະບາດນີ້ ໄປ. ຢາກສຳພາດ ໄປຢາກສຳພາດ. ເອີ ໄປ ໄປສຳພາດບ່າວວັດເນາະ. ໄປສຳພາດບ່າວວັດທະນາບໍ? ແມ່ນໆ. ໂອ້ຍ ລູກຊິສຳພາດຫຍັງລາວ? ໄອ້ນັ້ນຢາກຮູ້ວ່າ ເກັບ ຄົນນີ້ຄືໃຜ? ແຟນບ່າວວັດທະນາ ຜູ້ສາວລາວ. ເໝືອນເຄື່ອງຫຸ່ນຍົນເລີຍ. ເໝືອນເຄື່ອງຫຸ່ນຍົນເລີຍ. ແມ່ນ. ລາວດຳໄວແມ່ນບໍ່? ແມ່ນ. ໂອ້ ດຳໄວຄືຫຸ່ນຍົນເລີຍ. ແມ່ນ. ໂອ້ ໃກ້ເຖິງແລ້ວ. ໃກ້ເຖິງແລ້ວ ໃກ້ເຖິງແລ້ວ. ໄປ ມາ ນ້ອງນ້ຳມາ. ນ້ອງເອົາເສື້ອສີຟ້າ ນັ້ນກໍຄືບ່າວຕ້ອມແມ່ນບໍ່? ແມ່ນ ບ່າວຕ້ອມ. ສ່ວນອັນນີ້ຄືພໍ່. ແມ່ນ. ເດ້ໆໆ ເຫັນບໍ່? ເບິ່ງບ່າວວັດດຳນາ ນັ້ນຄືໄຂ່. ບໍ່ເປັນຫຍັງ ລາວຈັ່ງລ້າງເອົາ ລາວຈັ່ງໄປນ້ຳສະອາດ. ລູກຊາວນາມັນຕ້ອງເປື້ອນຢູ່ແລ້ວລູກ. ຄັ້ງແລກທີ່ນ້ອງນ້ຳໄດ້ລົງມາສຳຜັດກັບພື້ນນາພີ່ນ້ອງ ກໍເລີຍຕື່ນເຕັ້ນໜ້ອຍໜຶ່ງ. ໄປ ໄປໂລດ ແລ້ວຈັ່ງໄປລ້າງເອົາບ່ອນໃໝ່ລູກ. ນ້ຳດຳນາໝົດຈັກມັດແລ້ວລູກ? ເບິ່ງເບິດສອງມັດແລ້ວ ເບິ່ງເພິ່ນດຳເບິດສອງມັດແລ້ວ. ສອງມັດລະ. ຢືນເບິ່ງຕິ ຢືນເບິ່ງ. ບໍ່ເປັນຫຍັງລູກ ບໍ່ເປັນຫຍັງ. ພໍໄດ້ຫຼາຍ. ໄປຢູ່ພຸ້ນບໍ່? ຢູ່ເທິງພຸ້ນບໍ່? ບໍ່ຮູ້. ເດ້ ຂຶ້ນເທິງພີ້ເດ້ປະ. ນີ້ວິທີດຳເດີ ນີ້ ນີ້ ເດ້ ເຫັນບໍ່? ເຫັນບໍ່? ເບິ່ງດູ ເບິ່ງບ່າວວັດດຳດູ. ປຸ້ມລົງແບບນີ້ ນີ້ລົງ ຈັບມາແບບນີ້. ເດ້ ເບິ່ງແມ ເບິ່ງແມ. ບີບມືແລ້ວກໍຫຍິບລົງໄປ ແລ້ວກໍປຸ້ມລົງໄປ. ນີ້ ເຫັນບໍ່? ເຂົ້າໃຈບໍ່? ໄອ້ນ້ຳຍັງເຮັດບໍ່ເປັນເລີຍ ຕອນນີ້ນ້ອງ ຈັບມາແບບນີ້ ແລ້ວກໍຍິງແບບນີ້ ປຸ້ມລົງເດີ. ເດ້ ໂອ້ ບ່າວວັດດຳງາມເນາະ. ໂອ້ ຊື່ຄັກເລີຍ ບ່າວວັດດຳເນາະ. ໂອ້ ບ່າວວັດດຳນາຊື່ຄັກຂະໜາດ. ນ້ອງນ້ຳໃຫຍ່ມາດຳນາເປັນເດີ. ໂດຍ ໂດຍ. ສ່ວນຫຼາຍອອກຊີເຈນແປວ່າ ຫື? ຢ່າຢຽບໃສ່ ຢ່າຢຽບໃສ່ອອກຊີເຈນກູ. ເດ້ ຄັກບໍ່? ຄັກບໍ່? ອັນຝ່າຍແປວ່າ ສະຫວັດດີ. ເດ້ ອັນນັ້ນແຫຼະແຟນບ່າວວັດທະນາ ຜູ້ສາວລາວ. ແຕ່ຜູ້ສາວລາວຫາມີນ້ອງອາລິສາແລ້ວ ເປັນລູກ ເຂົ້າໃຈບໍ່? ມາທີ່ກັບເມື່ອກີ້. ແຕ່ນັ່ງຢາກງົງເລີຍ. ເອົາ ດຽວຂຶ້ນໄປຢູ່ນຳແມ່ໄປ ບັດນີ້ໄປ ຢູ່ນຳແມ່ເດີ. ໄປ ໄປ. ໂອ້ ອ້າຍນ້ຳລົງໄປຮຽນຮູ້ວິທີດຳນາ. ເບິ່ງມື ມືເພິ່ນ ອີ່ພໍ່ຈູງມາລະເປື້ອນ. ໄປ ຍ່າງໄປ ຍ່າງລຸຍເລີຍລູກ ລຸຍເລີຍ ລຸຍເລີຍ. ຄັກບໍ່? ເໝືອນໝູນີ້ກະເໝືອນໝູເລີຍ. ເອົາໄປພຸ້ນໄໝ ໄປຫາແມ່ໄປ. ຢາກສຳພາດຄັບ. ຢາກສຳພາດຜູ້ນັ້ນອີກ. ໄປ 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 ບໍ່ສຳພາດລາວກໍໄດ້ ລາວມີຜົວແລ້ວລູກ. ບໍ່ແມ່ນ ຢາກສຳພາດກັບບ່າວຕ້ອມອີກ. ເອີຍ ບໍ່ຕ້ອມ. ເອົາໄປໄໝ? ດຽວອີ່ພໍ່ໄປພຸ້ນກ່ອນ ໄປດຳນຳເພິ່ນກ່ອນໄວ້ຈັກສອງສາມບາດໄວ້. ລົງມາ ລົງມາ ຢືນຢູ່ພີ້ ຢືນຢູ່ພີ້ ຢຽບຫຍ້າພີ້ນາ. ເອີຍ ຍັງຢາກໄປຫາບ່າວຕ້ອມຢູ່. ໄປບັດນີ້ກັບພີ່ນ້ອງ ຫຼັງຈາກທີ່ລົງດຳນາຊ່ອຍບ່າວຕ້ອມສາວຈ່ອຍ ກະແລ້ວໄຮ່ໜຶ່ງພີ່ນ້ອງ ກະບໍ່ໄດ້ຢູ່ຈົນຄ່ຳເນາະ ພວກເຮົາກະຟ້າວເມືອແດ່. ດຽວເຮົາຂໍຈົບໄວ້ສ່ຳນີ້. ເອົາ ໃສວ່າຊິເມືອນຳ ພໍ່ເຖົ້າເມືອສົ່ງບໍ່? ໂອ້ ຄິດຕົວະອີກ. ດຽວເຮົາກໍຊິລ່ຳລາພີ່ນ້ອງໄປພຽງແຕ່ສ່ຳນີ້ກ່ອນເນາະພີ່ນ້ອງເນາະ. ເອົາໄວ້ໂອກາດໜ້າ ດຽວພໍ້ກັນໃໝ່. ສຳລັບ EP ນີ້ຂໍກ່າວຄຳວ່າ ສະບາຍດີ.